ଦେଖ, ଡକ୍ଟରକେ 500। ଡକ୍ଟର କେତେ? 500 ଟଙ୍କା। କେନ୍ ଡକ୍ଟର? ମେହେର ଆଜ୍ଞା ଅଛନ୍। ମେହେରକେ 500। ହଏ, ଆର୍ ଦିଦିକେ ଦେଖବାର୍ 500, ତ ସୁପର ଟଙ୍କା 300 ଦିଅ ବୋଲେ, ହେତ୍କି। 800। ହଏ, ଅଧିକ ନି ମାଗେ। କଣ୍ଟାବାଞ୍ଜି ସ୍ତ୍ରୀ ଆର୍ ପ୍ରସୂତି ବିଭାଗରେ ବ୍ୟାପକ ଲାଞ୍ଚ କାରବାର। ଦେଖ, ଡକ୍ଟରକେ 500। ଡକ୍ଟର କେତେ? 500 ଟଙ୍କା। କେନ୍ ଡକ୍ଟର? ମେହେର ଆଜ୍ଞା ଅଛନ୍। ମେହେରକେ 500। ହଏ, ଆର୍ ଦିଦିକେ ଦେଖବାର୍ 500, ତ ସୁପର ଟଙ୍କା 300 ଦିଅ ବୋଲେ, ହେତ୍କି। 800। ହଏ, ଅଧିକ ନି ମାଗେ। ଇନ ପଏସା ଦେଲେ ହେସି ସବୁ କାରବାର। ଏନ୍ତା ଗୁଟେ ହାତେ ଭିଡିଓ ଭାଇରାଲ ହେଇଥିଲା, ଇ ନେଇକିରି ଖବର ବି ହେଇଥିଲା। ଆର୍ ଖବର ହେଲା ପରେ ବଲାଙ୍ଗୀର ଗୁଟେ ଟିମ୍ ଆଇକରି ତଦନ୍ତ ଯାଞ୍ଚ କରୁଛନ୍, ମୁରିବାହାଲ ଗାଁକେ ଯାଇଛନ୍, ସେ ଯେନ୍ ଆଶା ଦିଦି ପଏସା ନେଲେ ସେଟା ବି ଯାଞ୍ଚ କରୁଛନ୍। ଦିଦି ମାନେ ଖର୍ଚ୍ଚା ମାଗୁଛନ୍ ବୋଲି ଆଶା ଦିଦି ଆପଣକେ ପଇସା ମାଗଲେ। ଦିଦି ଆପଣଙ୍କର ସେ ଉଷା ଦିଦିଙ୍କର ଠାନୁ ପଇସା ଗ୍ରହଣ କଲେ, 1500 ଟଙ୍କା ନେଇକରି ସେ ଷ୍ଟାଫ୍ ନର୍ସକୁ ଦେଲେ କି ଜାଣା କଲେ ସେଟା ଅଲଗା କଥା, ତାଙ୍କନୁ ପଇସା ଗ୍ରହଣ କଲେ। ଏତ୍କି ତ ଠିକ୍ ତ ଅଛେ। ହେଲେ ଇହାଦେ କଣ୍ଟାବାଞ୍ଜି CHCକେ ପହଞ୍ଚିକିରି ମେଡିକାଲ ଟିମ୍ କିଏ ନେଇଥିଲା ପଇସା, କିଏ କିଏ ନେଇଥିଲେ, ଯାହା ଭିଡିଓରେ ଜଣା ପଡୁଥିଲା ଯେ ଡାକ୍ତର 500 ଟଙ୍କା, ଦୁଇଟା ନର୍ସ 1000 ଟଙ୍କା, ଆଉ ଜଣେ 300 ଟଙ୍କା। ତ ଇ ନେଇକିରି ପୁରା ଘଟଣା ଯାଞ୍ଚ କରୁଛେ। ପହଲାରୁ ଖବର ବି ପ୍ରକାଶିତ ହେଇଥିଲା। ତ ଖବର ପାଇଲା ଉତାରୁ ବଲାଙ୍ଗୀର CDMଓଙ୍କ ମାନେ ପଠେଇଛନ୍ ଗୁଟେ ଟିମ୍କେ ଯାଞ୍ଚ କରବାର୍ ଲାଗି। ଆର୍ ଯାଞ୍ଚ କରିକିରି ଇନ ଜଲ୍ଦି କାର୍ଯ୍ୟାନୁଷ୍ଠାନ ନେବାର୍ ଲାଗି ଦାବି ହଉଛେ। କଣ୍ଟାବାଞ୍ଜିରୁ ଅନ୍ତିମ ପାଣିଗ୍ରାହୀ, ଫି ଦିନ।